መርሐባ ከም ሕሳብ መተቕብላትና። በኪት ዕሜላት ዒድ ሕርያት እንደምላ እግል ዮም ዱሉ ለህላ ኣክባር ከሰልፍ ለዕበ ርእሱ። መናሰበት 22 ሰነት ዒድ ሕርያት ኤርትርያ ልእኮታት ኣሰናይ ልተላለ ህላ። ኩሉ ዓያድ ወመናሰባት እብ ሸትል ጫይ እግል ልተሌ ውዛረት ሓርስ ተአሰርግልቱ ዋዕላ ተፋቀደት። 22 ሰነት ዒድ ሕርያት እግል ኣግምሎት ገብእ ለዐለ መዳልየት ምን ተማ፣ ግደ ሸዋርዕ መዲነት ኣስመራ ብላት ፈናተ ኣንዋር ስርጉይ ሀላ። ዮም 21 ወ22 ማያት ሸዋርዕ ኣስመራ ለገብእ ዕፌ ካርኒቫል ለሻርካ ዝያድ ኣርብዓ መአሰሳት መዳልየተን እት ምማት ክም ሀለያ ተሻርሐ። መርሐባ ብኩም ዲብ ተፋሲል ኣክባር። ርኢሰት እትሓድ ሙፉድየት ኣፍሪቃ ዶክተር ኒኮሳዛና ዲላሚኒ ዙማ ወርኢስ ኦስትርያ ሄንስ ፊሸር እብ መናሰበት 22 ሰነት ዒድ ሕርያት ኤርትርያ ልእኮታት ኣሰናይ ነድአው። ርኢሰት ሙፉድየት እትሓድ ኣፍሪቃ ዶክተር ኒኮሳዛና ዲላሚኒ ዙማ ዲብ ልእከታ ሰላም ዳይመት መስኩበት ወውሕደት ቃረት ኣፍሪቃ እብ ዓመት ወመንጠቀትና እብ ፍንቲ ዲብ ኣከዶት እትሓድ ኣፍሪቃ ዲብ ኣደቀቦት ሕኩመት ኤርትርያ ሰዳይታ ክም ተአተላሌ ደማን ዳምነት ክም ተሸርሐት። ህተ እንደ አትሌት ሩእየት ናይላ መነዘመት እግል ትትአከድ ወተሐድያታ እግል ትጋቢ ምስል ኤርትርያ እግል ትሽቄ ክም ተሐዜ ሸርሐት። ወራታት ሸትል አሳስ ሸዐብ ወዓዳት እግል ለህሌሉ፣ ክሉ ዓያድ ወመናሰባት እብ ሸትል ጫይ እግል ልተሌ፣ ውዛረት ሐርስ እብ መናሰበት 15 ማዮ ወጠንያይት አዕመል ሸትል እተ ሰርገለቱ ዋዕላ ትፋቀደት። ሀደፍ ናይላ እብ ሰዳይት ውዛረት ሐርስ ወበዓል መዘ ሸትል ሕዋናት ከደን ለገአ ውቁላም ሰብ ስልጠት ሕኩመት ወጀብሀት ሜርሐት ደያናት ወካይል አፍራዐት ውዛራት ሐርስ ተቅሊም ወዕዙመት ለገብአት እግሎም ጋሻ ለሐድሩ ዋዕላ፣ እብ ክሱስ ወራታት ሸትል ኤርትርያ እብ ዓመት እብ ክሱስ ጫይ ወሕዋናት ከደን እብ ፍንቱይ እንደ ሀድገ እቡ እብ ክሱስ እሊ መጃል ሱረት ዋድሐት ቀደሞት ክም ተሐበረ። ወዚር ሐርስ አሰይድ አረፋይነ በርሄ እተ አስመዐየ ክሊመት፣ ዕሩቅ ለሀለ ድዋራት ክም በዲሩ ለለቀብል እቡ አግቡይ እብ መሻረከት ዛይደት ናይ ሸዐብ ክም ቱ ወድሐ። ዝያድ 90 ምን ምእት ምን ጠለባት ጣቀት ዐድና እት ጫይ ለረከዘ ሰበት ቱ፣ ጫይ ኢትባትኮ ብሂል ሌጠ ካፊ ክም ኢኮን ለሐበረ አሰይድ አረፋይነ፣ ለአትሓያስ ለገብአ እግሉ መጎጎት ክላ እግለ ልትባጻሕ መትነፍዖት ጫይ እት ለከስሰን እዳራት ወመአሰሳት ወዛረት ሐርስ እግል ልግባእ እት ለትፋቅድ ለከስሰን ውዛራት ምስል እዳረት እግል ልትዓወነ ክም በን ሐበረ። አሰይድ አረፋይነ እንደ አትለ፣ እምበል ለልትሸተል ጫይ ወራታት ሕፍዘት ማይ ወትርበትመ ዕሩቅ ለዐለ ድዋራት ክም በዲሩ እግል ለአቅብል ተረት ዛይደት ሰበት ቡ፣ እብ መትሐሳር እግል ልሸቅ እግሉ አትፋቀደ። እተ ዋዕላ እብ ክሱስ አርዛቅ ጫይ ወሕዋናት ከደን ለከስስ ውራቅ ሕፍዝ ልትቀደም እት ህለ፣ ሙሽተርከት ህዬ እተ ትቀደመ ውራቅ ንቃሽ ፋይሕ ወደው ቱ። እተ መናሰበት ናይ ሕሽመት ዕዙመት ለገብአት እግሎም እት ሐረት ኤክስፖ ሸትል ሸትሎ እት ህለው፣ መሰል ሰኒ ላቶም ሸትል ለሸትሎ አንፋር ጀዋይዝ ወሸሃዳት ልትሀየብ እት ህለ፣ እግል አንድየት ሸትል ኤርትርያ ህዬ ጀዋይዝ ፍንቱይ ተሀየባ። ዐፍወን። መዳፍዐት ደርዕና ሽቁል ሕሽመትና እት ሐንቴላ ትብል ስቅራት ለትትዐየድ 22 ሰነት ዒድ ሕርየት እግል አግመሎት ገብእ ለዐለ መዳልየት ምን ተማ፣ አግደ ሸዋርዕ መዲነት አስመረ እብ ለትፈናተ አንዋር ስርጉይ ሀላ። እተ መቅርሐይት ለጅነት ዓያድ ለጅነት ተክኒክ ወሰርጎ አሰይድ ግርማይ በርሄ፣ እግል ኤሪና ዲበ ለሀበየ ሐብሬ፣ ዒድ ሕርየት እብ ናይረት ገበይ እግል ልትዐየድ እብ ሸዐብ ወአጅህዘት ሕኩመት ጅህድ ትሩድ ገብእ ክም ዐለ እት ለሐብር፣ እት ለትፈናተ ድዋራት አስመረ ልትረአ ለሀለ ሰርጎ ፍሬ ናዩ ክምቱ ወድሐ። እብ አሳስ እሊ እት ሸዋርዕ ሕርየት ሹሀዳእ ደንደን፣ ማይ በላ፣ እምባደርሆ፣ አፍዐበት ወመስከረም ለትከተከለ ለትፈናተ አንዋር እግል ልብራህ እንቡት ክም ሀለ፣ እሕትፋል ረስሚ 22 ሰነት ዒድ ሕርየት ለትትርኤ እተ ሻሸት ዐባይ ድዋራት ካተድራል ዱሊት ክም ህሌት ተሐበረ። እምበል እሊ፣ ምን ዮም 16 ማዮ ለልትአንበት በራምጅ ዓዳት እት ሸዋርዕ ሕርየት ሰብዕ አካን መስረሕ ዱሉይ ክም ሀለ ለሐበረ አሰይድ ግርማይ፣ እት ዮም 17 ወ18 ማዮ እት ሜዳን ሂለል ሰብተምበር ለገብእ ወራታት ፈን ለልትሐደር መስረሕ ዱሉይ ክም ሀላመ ሸርሐ። አሰይዳ ሐዳስ ተወልደብርሃን ወአሰይዳ ዓፍየት መሐመድ እተ ሀበየው ረአይ፣ ሸዕብ ኤርትርያ እብ እትሻት ቃሊ ለረክበ ሕርየቱ ክም ሬክባይ ዕንቱ ክም ለዐቅባ እት ሸርሐ፣ ክም ዲመ ውሕደቱ እንደ አተረደ እት ሰርገል በራምጅ ዐማር መሻረከቱ ክም ለዐበ አከደያ። ዮም 21 ወ22 ማዮ እት ሸዋሬዕ አስመረ ለገብእ ዕፌ ካርኒቫል ለሻርካ ዝያድ አርበዕ መአሰሳት እግለ ዒድ ለነይራ መዳሊተን እትማት ክም ሀለያ ትሸርሐ። ነፈር ሸሪካት ብናእ ሰገን አቤል አይነአለም ወነፈር አስመራ ፍላወርስ ጴጥሮስ በርሄ እግል ኤሪና ዲበ ሀበው ሐብሬ፣ ካርኒቫል ወራታት ለመአሰሳት ሌጠ እንዴ ኢገብእ ኤርትርያ እት ቀበት 22 ሰነት ለሰጀለቱ ሄራር ሰበት ለርኤ አህምየቱ ዛይደት ክምቱ ሸርሐ። እብ ገባይል ለዕፌ ካርኒቫል ለናይ አማን ሱረት ኤርትርያ እግል ወድሖት ድረት ትቀድሮም ክም ወዱ ህዬ ወድሐ። ፈናን ተስፉ ዘርአብሩክ ወበዐል መአሰሰት ምዒስ ቅራብ ሰምሀር አሰይድ ያሲን መሐመድ ብተረቶም፣ ጽበጥ ካርኒቫል እምበል ለህቡታ ልእከት እት ግርመት ወጀላል ናይ ለዒድ ተረት ዛይደት ክምቡ እት ለሐብሮ፣ መአሰሳት ለበንቱ ፈርያት ፍንቱይ እግል ለአተአምራ ወናይ መስተቅበል በራምጃተን እግል ለሐብራ ክም በን ሐበራ። መስኡለት ለጅነት ካርኒቫል አቅሊም ምግብ አሰይዳ ተኽአ ተስፋሚካኤል ህዬ፣ ካርኒቫል ዮም ዓመት እግል ዐስረይት መረቱ ገብእ ክም ሀላ እት ሸርሕ፣ ለፍጥር ወፈን ለትሐበረ እቱ ፈን መአሰሳት ወሸቃለ ሸዋርዕ ለልርኡ መቅረሕ ወገምል ዝያድ ነያረት ለልህይብ ክምቱ አፍሀመት። እት ናይ ዮም ዓመት ዕፌ ካርኒቫል አቅሊም ምግብ 42 መአሰሳት ወ13 እዳረት ደዋይሕ ስን ዱልያም ክም ሀለው እንዴ ሐበረት አሰይዳ ተኽአ፣ ለመዳሊት እት ደረጀት ተሚም ባጽሕ ክም ሀላ ሐበረት። ሕማም ኤችአይቪ ኤድስ እግል ልትከረዕ ገብእ ለሀላ ጅህድ እግል ልትዐወት ተረት መጅተማዕ እግል ሊዚድ ክምሰል ወጅቡ ወጠንያይ መሕበር ብድሆ ኤርትርያ እት ዮም 14 ማዮ እተ ገብአ እጅትማዕ ሸርሐ። እት ውዛረት ዓፍየት መስኡል መታብዐት አቃሊም ዶክተር ዝሙይ አለሙ እተ አስመዐያ ክሊመት፣ ውዛረት ዓፍየት ምስለ ሰብ ሽርከተ እበ መተዓዋን እት አድመኖት ዓፍየት መዋጥኒን እት አድመኖት ዓፍየት በኤችአይቪ ኤድስ ለጽበጠው መዋጥኒን ህዬ እብ ፍንቱይ መአሰሳት ዓፍየት እንዴ ትበና አድውየት ካፊ እንዴ ትወጀዳ ልትከደም ክምሰል ሀለ ወድሐ። ዶክተር ዝሙይ እትለ ዕልብ ናይለ እብ ኤችአይቪ ኤድስ ጽቡጣም ለህለው መዋጥኒን ምን ወቅት እት ወቅት እት ነቅስ መጽእ ክምሰል ሀላ እት ለሐብር፣ እሊ ህዬ ፍገሪት ናይለ ውዛረት ዓፍየት ወመሕበር ወዱ ለህለው ጅህድ ክምቱ አፍሀመ። ወጠንያይ መሕበር ብድሆ ኤርትርያ አንፋሩ መዓነውየት እንዴ ረክበው መጦር ለዐፉይ እግል ልክደሞ ምን ቀድረው ክም ትናየተ መፍርየት እግል ልግበኦ ህዬ እብ ማል ወአላት ክም ለትሐድሮም እተ ትቀደመ ተቅሪር ወራታት ሰነት 2012 ተሐበረ። ርኢስ ወጠንያይ መሕበር ብድሆ አሰይድ ሰለሙን ገብረክዳን እብ ተረቱ፣ ኤችአይቪ ኤድስ እት ቀበት ሐምስ ሰነት እት ለደህረት ደረጀት እግል ልትከሬ ለፈግረ ስታት እግል ልትዐወት፣ መሕበር ወአንፋሩ መሰባል እግል ልክደሞ ክምቱ እት ለአክድ፣ ሕኩመት ወሸዐብ ሰብ ሽርከተ ወድወ እግሎም ለህለው ሰዳይት ሐመደ። ስካን ማይ ዳጉ ዐሊ ምዴርየት ሙልቂ ዲብ ሐልፈ 22 ሰነት ሕርየት ለዳለ እግሎም መአሰሳት ክዳማት እጅትማዕየት ዋጅብ እግል ልትነፈዕ እቡ ወዲብ ጠውረት መናብረቶም ወድዋሮም ሰኒ ክም ከድመው ሐበረው። ምና ስካን አሰይድ አሮን ጎይትኦም ወአሰይዳ ለተጼን አረፋይነ እብ መዓወነት ወጅህድ ሸዐብ ወሕኩመት ዲብ ድዋሮም ለትፈናተ መአሰሳት ክዳማት እጅትማዕየት ሰበት ዳላ ክዳማት ተዕሊም፣ ዓፍየት፣ ማይ ጽሩይ ወመዋሰላት ረክቦ ክም ሀለው አፍሀመው። አሰይዳ ጸጋ ዐንዶም ወአሰይድ ገብረዝጊ ተስፈማርያም እብ ጀህቶም፣ ምስል መዳላይ መአሰሳት መሻክሎም ክም ቃላው መናብረት ሳብተት ለሓልፎ ክም ሀለው ወድሐው። መስኡል እዳራት ደዋይሕ ዐዲ ጎላዕ አሰይድ ሀቦም መኮነን ህዬ፣ ዲበ ባካት ለአዳላ መአሰሳት ክዳማት እጅትማዕየት ዲብ ዐቦት መናብረት መዋጥኒን ለቡቱ ዶር እብ ቀሊል ከም ኢልትረአ እንዴ አሸረ፣ መትናፍዐት ሸዐብ ዲበ መአሰሳት እግል ልዕቤ አትፋቀደ። መስኡል ውሕደት ክዳማት እጅትማዕየት ምዴርየት ሙልቂ አሰይድ ክብረአብ በርሄ እብ ጀህቱ፣ ብሩር ረይም አውለውየት እበ ለህይብ ዐገል ሕኩመት ተአዳልዩ ለህሌት መአሰሳት ክዳማት እጅትማዕየት ለባካት እግል ልጠወር ክም ለአትናይት እንዴ አሸረ፣ እበ ፍንቲት ዲብ አቅለሎት ጾር እማት ዲብ ዐመሲ ትሳድፍ ለዐለት ሞት ዲብ አንቀሶት ተቅይር ክም አምጽአ አፍሀመ። ዲብ ማይ ዳጉ ዐሊ ለአዳለ መአሰሳት ክዳማት እጅትማዕየት እግል ደገጊት ዐዲ ቀልቀል፣ ዐዲ ገሌዕ፣ ገዛ ቀላቲ፣ ዳልከ፣ ጨገብነ፣ ዐዲ ባሪ፣ ዐዲ አጣል፣ ሐዲሽ ዐዲ ወጽቡቅ ግራት ክድመት ለህይብ ሀላ። ሐሳብ መተቅብላትና እግለ መታብዐትኩም እንደ ሐምድ ምስላ ልተላለ በርናምጃትና ወክድ በኪት ዋስዒድ እተምነ እግልኩም።